ມື້ນີ້ປາໃນບໍ່ນີ້ຈະຖືກນຳໄປປະກອບອາຫານເປັນມື້ແລກ. ການໄດ້ກິນປາທີ່ເຮົາລ້ຽງເອງກັບມື ມັນບໍ່ແມ່ນແຄ່ການໄດ້ກິນຊື່ໆ, ແຕ່ມັນໃຫ້ຄວາມຮູ້ສຶກວ່າເຮົາກຳລັງຖືຄອງຄວາມໝັ້ນຄົງ, ເປັນຄວາມໝັ້ນຄົງທາງອາຫານ. ສຽງຫຼານນ້ອຍນ້ຳເໜືອກໍຈະຄອຍມາເປັນເງົາຕາມໂຕ, ກໍຈະເປັນການແຊກຊຶມປູກຝັງເພິ່ນຕັ້ງແຕ່ນ້ອຍໆ ໃຫ້ເພິ່ນໄດ້ຮ່ວມກິດຈະກຳໄປນຳ. ມື້ນີ້ຕັ້ງໃຈວ່າຈະກ້ອຍປານິນ ແລ້ວກໍຕົ້ມປາໃຫ້ນ້ຳເໜືອໄດ້ກິນ, ແຕ່ວ່າກ້ອຍຄືຊິກິນບໍ່ໄດ້ ເພາະວ່າມັນເຜັດ. ສຳລັບໝາກນາວກໍຫາເລາະພາຍໃນລອບໆບໍລິເວນສວນນີ້ແຫຼະ ກໍສະດວກສະບາຍ ແຕ່ກໍຊິຫຍຸ້ງຍາກແດ່ ສ່ຽງຕົງທີ່ກາງຄ່ຳກາງຄືນ ຢ້ານມັນມີງູນັ້ນແຫຼະ ກໍຕ້ອງຄອຍລະວັງ. ບາງທີເຜີໆເພິ່ນກໍຈະລອຍມານຳຫຼັງແບບນີ້ລະ ເນ່ຍ ຄອຍເປັນເງົາຕາມໂຕຕະຫຼອດ. ຜູ້ໃດມີລູກມີຫຼານກໍຈະເປັນຈັ່ງຊີ້ແຫຼະ ບໍ່ມີໂອກາດໄດ້ເຫງົາເລີຍ. ມື້ນີ້ແວະມາເບິ່ງໝາກນາວ, ໝາກນາວເລມອນທີ່ປູກໄວ້, ແຕ່ວ່າໝາກນາວຊະນິດນີ້ກໍບໍ່ນິຍົມເອົາໄປປະກອບອາຫານແບບບ້ານໆເຮົາດອກ. ສ່ວນຫຼາຍເພິ່ນກໍຈະເອົາໄປເຮັດເລມອນເນດ, ເຮັດຄັອກເທວ, ເຮັດພາຍ ໝູ່ນັ້ນລະ. ມັນກໍບໍ່ເໝາະສຳລັບການປຸງອາຫານໃນບ້ານເຮົາ, ແຕ່ກໍຕັ້ງໃຈວ່າຈະຂະຫຍາຍພັນຕໍ່ໄປຢູ່ດອກ. ໄດ້ທີ່ແລ້ວ ລຽບຮ້ອຍແລ້ວ ສຳລັບກ້ອຍປາທີ່ລົງມືປຸງຈາກວັດຖຸດິບທີ່ເຮົາຜະລິດເອງ, ກິນແລ້ວມັນກໍພູມໃຈດີເດ້ລະ. ມາເດີຈ້າ ກິນເຂົ້າແລງນຳກັນ.